ବାଙ୍ଗରୋ ବୁଠି, ଏଥର ନୂଆ ବରଷ କେତେ ତାରିଖ ପଡୁଛେ ବୋ? ମୁଇଁ ଟିକେ ଭୁଲି ଯାଉଛେଁ। ହଏ ବୋ ଦଦା, ହେଟା ତ ସବୁଦିନେ 1 ତାରିଖ ପଡ୍‌ସି ବୋ। ହଏ ବୋ ବୁଠି, ଆର୍ କାଣା ହେଲୁଆ ହେଲୁ ସେ ସମକୁ ପଏସା ମାଗି ବସ୍ନ ନୂଆ ବର୍ଷଟା। କେତେ କେତେ କର୍ମା କହ ତ? ହଏ ବୋ ଦଦା, 50-50 ଟଙ୍କା କର୍ମା ବୋ। ହେ, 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 ହେ। ଖାଲି 50 ଟଙ୍କା କାଏଁ ରେ, 200-200 ଟଙ୍କା କର୍ମା, ଜାନଲୁ? ହଏ ବୋ, ଏ ବୁଢ଼ା, ଟଙ୍କା 200 ଦେ ତ ବୋ, ନୂଆ ବରଷ କର୍ମି। ହଏ ରେ ବାବୁ, ନୂଆ ବରଷ ବୁରିଷ ବନ୍ଦ, ତୁଇ ଇନୁ ଭାଗ୍। ହଏ ରେ ବୁଢ଼ା, ତୁଇ କାଣା ନି ଦଉ, ତୁଇ ପୁରା ଅଲବତ ଦେବୁ, ନାହେଲେ ଜାନବୁ। ଏ ଦେ ହୋ, ମୋର୍ ଦଦା କାଣା କହେବା ପରେ। ଯାହା ଲୋକମାନେ ସବୁ ଠିଆ ହେଇଛ, ଦୟା କରି ବାସି ପାଡ଼। ଇଟା ଆମେ ନୂଆ ବରଷ କରି ଯିମା ପିଲେ। ସବେ କୁକୁଡ଼ା ପଟେ ପଟେ ଧର୍ମା, ଯାରଟା ସେ ପୁର୍ଗି ପୁର୍ଗି ପୁଡ଼େ ପୁଡ଼େ ଖାଏମା। ଆଉ ଟଙ୍କା 200-200 ବାହାର କରାବ ବେଲେ ସବେ ପୁରା ମଦ ଫୁଲତେଲ ଲେଖାନ୍ ପିଇମା। ଆରେ ମୋର୍ ସାଥୀ ତୁଇ ଝରି ଫଗୁନେଇ ମକୁଥା, ରେ ମକୁଥା। Happy, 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 happy New Year. Happy, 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 happy New Year. ହଏ ରେ ବୁଠି, ନୂଆ ବରଷ ତ ସବୁ ଠିକ୍ ହେଲା ଯେ, ଖାଲି ଗୁଟେ ଜିନିଷ୍ ନି ହେଇପାରଲା ବୋ, ମଦଟା ଟିକେ କମିଗଲା। ହଏ ବୋ ବୁଠି, ମଦ କେନ୍ତା କମ୍ ହେଇଗଲା ବୋ? ଟଙ୍କା 200-200ରେ ତ ଠିକ୍ ହୋଇଥିଲା। ହଏ ବୋ ଦଦା, ସବେ ପଏସା ଦେଇଥିଲେ ବୋ, ହେଲେ ମୁଇଁ ପଏସା ଦେଇ ନି ପାରନି ବୋ, ହେଥିର୍ ଲାଗି ମଦ ସଟ୍ ହେଇଗଲା ବୋ।